1390ခုနှစ်မယုံလာဇန်3ရက်တောက်ကြနေ့ဝရဇိကံအထသာလိနေစာဝါအမရိဝိဂျိုဆိုညက်ကောက်ဝိဂျိုဆိုပြုတ်ပါတိစတုကထုတ်ဝိဂျိုဆိုညက်ကောက်မယ်ဝိဂျိုဆိုပြုတ်ပါတိစတုကထုတ်မယ်ဝိဇ္ဇောဆိုတော့ဝိဇ္ဇောမဆိုရတဲ့ပုပ်ဆိုတာရှိသေးတယ်လားဝိဇ္ဇောမဆိုကောင်းတဲ့ပုပ်ပုပ်တဘောဝိဇ္ဇောဆိုခိုင်းရင်ဝိဇ္ဇောဆိုရမယ့်ပုပ်လားဝိဇ္ဇောမဆိုရမယ့်ပုပ်လားညာနဲ့ချိန်ကြည့်ဝိဇ္ဇောမဆိုရမယ့်ပုပ်ဆိုရင်ဝိဇ္ဇောဆိုလို့မရဘူးဝိဇ္ဇောဆိုရမယ့်ပုပ်မှာဒါသူရဲ့ပုပ်အားရတာချင်းချိန်မြောက်ဝိဇ္ဇောဆိုရဝိဇ္ဇောမဆိုရတော့ရောင်လေးချတာလေးပတ်တဲ့သုပတ်တကလပဏံတတသဗ္ဗနာမတုရေတေတုသနာကတော်ဝေဘောဆတုသဗ္ဗနာမတုရေတေတုနာကတော်ဝေဘောဆတုရောင်လေးချတာနိပါတာဥပဒါရရှုသဗ္ဗအာလုံဤ6ပုံမလုံဝေကြုံမှုဝေကြုံမဆုံးအောင်နေပုံ6ပုံရှိတယ်ရောင်လေးချတာနိပါတာဥပါဒါရရှုရောင်လေးနာဖို့ဥယျာမစောအောင်တက်တော်တို့တတ်တော်တို့စရဲရောင်လေးနာဖို့ဥယျာမစောရအောင်အာချက်ဖို့ရောင်လေးချတာအာချက်ဖို့ဥယျာမစောရဘူးနိပါတာနိပါဖို့ဥယျာမစောရဘူးဥပါဒါရရှုဥပါဒါရဥပါဒါရဖို့ဥယျာမစောရဘူးသဗ္ဗအာလုတ်ဒီ6ပုတ်သဗ္ဗသဗ္ဗနံပုတ်ဝိဇ္ဇောမဆိုရဘူးအာလုတ်နံဘုဟာဝိဇ္ဇောဆိုရပါမယ်အာလုတ်ပုတ်အခိုက်မှာတော့ဝိဇ္ဇောမဆိုရဘူးဘိက္ခုကိုဘိက္ခတိရာသတိတိဘိက္ခုလို့ဆိုလို့ဖြစ်ပါမယ်ဘိက္ခဝေဆိုတဲ့အာလုတ်ပုတ်အလိုက်ကြတော့အာလုတ်ပုတ်အခိုက်ကြတော့ဝိဇ္ဇောမဆိုရဘူးကိညာပုတ်ကိုဝိဇ္ဇောဆိုလို့ဖြစ်ပါမယ်ဗောတိကိညေတော့အာလုတ်ပုတ်ဖြစ်ပြောင်းသွားတဲ့အခါကျတော့ဝိဇ္ဇောမဆိုရဘူးသဗ္ဗအာလုံဤ6ပုံမလုံဝိဇ္ဇောမောဝိဇ္ဇောမဆိုကောင်းနဲ့ပုပ်ပေါင်း6ပုံရှိပါလေရောင်လေးချတာနိပါတာဥပါဒါရရှုသဗ္ဗအာလုံဤ6ပုံမလုံဝိဇ္ဇောမောဟဲ့ကုံလားဘုရားမပြောအောင်နဲ့ပုတ်6ပုတ်ရေစားမှာဟာခုနလားရဲ့1ေရောင်လီပုတ်2အာချက်ပုတ်3နိဗ္ဗာန်ပုတ်4ဥပါဒါရပုတ်5သဗ္ဗနံပုတ်6အာလောပုတ်ဟမ်ဟဲ့သီလစာရနိဗ္ဗာန်ပုသောနိဗ္ဗာန်ကိုဇေဥပါဒနာပုငါသဗ္ဗနံမောသောအလောကုအဲ့ဒီ6ခုကဘာလို့မမလို့ပါဘူးလဲဝိဇ္ဇောမပြုရဘူးတဲ့ဝိဇ္ဇောမဆိုကောင်းဘူးအာချက်ပုဂ္ဂိုလ်ဝိဇ္ဇောဆိုညက်ခောက်ခိုင်းရင်အာချက်ပုဖြစ်သောကြောင့်ဝိဇ္ဇောမပြုကောင်းလို့အဲ့လိုပဲဆိုရတယ်နော်ဒါမျိုးကိုကရောဇောဝိဇ္ဇောလို့ခေါ်တယ်ကတော်ဆုံးဝိဇ္ဇောပရိသောကေသတိကေသတိကိုဝိဇ္ဇောဆိုရညာနေအရာကောက်ပြပါကေသတိကအာချဖို့ဖြစ်တော့ကြောင့်ဝိဇ္ဇောမပြုကောအဲ့ဒါကတော်ဆုံးဝိဇ္ဇောလေတဲ့လားဥစဉ်နေခွေနေဆုံးခံတော့ပါရိယံတော်မတရားအကြောင်းမကြီးတော့အချိန်မီဆုံးမချက်နဲ့ဟဲမချက်နဲ့တော့ကတော်ဆုံးလေးလောင်းလိုက်တယ်မကတော်ဆုံးလောက်တာလေမြတ်တယ်ကြနော်ဟိုးရိုစီကတော်လိုက်တာလေ
ကတော်ဆုံးပါဗျာအဲ့တော့ဦးဇနီးကဟာတကောင်ကြီးကြောင့်မှချမ်းသာပါစေချမ်းသာပါစေကတော်ဆုံးလောက်ပေါ်ရတယ်ချမ်းသာပါစေအဲ့လိုလုပ်ရမှာနော်ဆက်ချက်မှာညို့လို့မတော်ဘူးနော်ကတော်ဆုံးလေးမှလောင်းလို့ရှိညို့မတော်ရဘူးနော်တော့တူပဲဝိဇ္ဇာမစိုးကောင်းဘူးဆိုတာနဲ့ညို့မတော်ရဘူးနော်အဲ့ဆိုကြဝိဇ္ဇာမစိုးကောင်းတဲ့ပုံမလေးရောက်လာလို့ရှိရင်ဝိဇ္ဇာမစိုးကောင်းတဲ့ပုံဆိုရင်ဝိဇ္ဇာမစိုးနဲ့မစိုးနိုင်တဲ့ဒီတိုင်းထားပြစ်ခဲ့ရမှာမဟုတ်ဘူးခုနပြောတဲ့ကရောဇွန်ဝိဇ္ဇာဆွာတော့အိမ်ပေါ်မှာဆွမ်းရဲနေဟိုကဘာမှမပြောဘူးစီရဲနေမှာဆိုရာလိမ့်မယ်တကယ်လို့ရအောင်ရဲနေမှာပဲအဲဒီဝတ်တရားကြောက်ရအောင်ရဲနေမှာပဲဟောကရောဇွန်မှာဘုရားဆိုဩကရောဇွန်မလောက်တော့ဘူးကိုအဋ္ဌိစတ္တဗန္ဒီပါဠိလိုတော့ဒီအိမ်ကြော်ပြီးတော့ဟောဘဲအိမ်ကြွပြီးအလိုရှိတော်မူပါဗျာဒီအိမ်ကိုကြော်လွန်ပြီးတော့ဟိုအိမ်ကြွတော်မူပါဗျာအတော်ဆုံးကအကြောင်းတော်မနေဘူးတော့ကိုတော့မလောင်းနိုင်ဘူးကိုတော့ပြန်လည်းမလုပ်ဘူးတော့ဒီအိမ်ကြော်ပြီးတော့ဟိုအိမ်ကြွတော်မူပါဗျာဒီအိမ်ကတော့ဒီကနေ့အချိန်မီအကြောင်းမညီလို့ပါဗျာဟိုအိမ်ကတော့အကြောင်းညီမတေချာပါပါအဲ့ဒီအိမ်ဒီအိမ်ကြော်ပြီးတော့ဟောပဲအိမ်ကြွားတော်မူပါဗျာပါကြောဟဲ့အဲသမာရိကတော့ဝိဇ္ဇောဆိုကောင်းနဲ့တိတ်ပုတ်ဖြစ်လို့ဝိဇ္ဇောဆိုနေတယ်ပရမထသရာဝိဇ္ဇောပြုလျာကကရဏကတုဘာဝပြုပရမထသရာဆိုရင်ကတုသာရဏကရဏသာရဏဘာဝသာရဏ၃မျိုးပြုတ်နိုင်တယ်၃မျိုးမှာ၁မျိုးပြုတ်နိုင်တယ်၃မျိုးလုံးပြုတ်လဲရတာပဲ၁မျိုးပြုတ်လဲမှန်တာပဲပါရဏ၃မျိုးပြုတ်နိုင်တယ်အဲ့ဒီ၃ခုမှာမုတ်ချဝိကဟကဘာဝသာရဏကတုနဲ့ကရဏကဥပ္ပစာရဝိကဟတင်စားသောအားဖြင့်ဆိုတဲ့ဝိဇ္ဇဖြစ်တယ်အယောင်ဘာဝဝဇနာပရမတ်ဆတ်ဆတ်ရအစွာကတုကရဏပြုတုံကမௌချမဟုယဘာဝသာရဏဆိုတာကတော့မௌချမိချောဆိုတာပါဘာဝသာရဏဆိုတာအကြောင်းကြောင့်ဖြစ်ပေါ်လာခြင်းမြပေါ်ဗျာအတေကုထရဆိုတာပရမတ်ထအမြင်ရှိမှရှိပဲနော်ဟုတ်လားအကြောင်းကြောင့်အချို့ဖြစ်လာခြင်းမြဒါကြောင့်ဘာဝသာရဏလေးပဲဆိုရတာဒီမှာမာရီဝကတုသာရဏဆိုနေပါတယ်သမာဓဟတိတိသမာဓိသမာအာဓိယတိသမာအာဓိတိသမာအာဓရာတိသမာအာဓဟတိတိသမာဓိလို့တန်ကိုသမာလို့ဖွင့်ပြီးတော့လဲဆိုနိုင်တယ်လို့မှာဘာဝသာရဏကတုသာရဏညကောင်နေရလဲမနေရနေရအတိုင်းပဲနော်သတ္တဝိသမနာဝိဇောပြာကထအယမလက္ခဏာသဘာဝကောင်းရမချို့ပြည်စည်းပေါ်မှာလက္ခဏာဝံသဘာဝံကိုဧကံအယညွန်းတရီတယလက္ခဏာသဘာဝလက္ခဏာနဲ့သဘာဝပြောရင်သတ္တိလဲပါတော့ဘရမထာကသတ္တိသတ္တကိုပြောတာပါလားသတ္တိသတ္တကိုဘရမထာလည်းပြောတယ်သတ္တိသတ္တလက္ခဏသဘာဝတတ္တိပစ္စည်းအရာကိုလက္ခဏဝန္တသဘာဝဝန္တတတ္တိကြောဝန္တလို့မသုံးဘူးတတ္တိမန္တမန္တုပစ္စည်းတတ္တိမန္တဖြစ်တော့ဧကဂတဟူသောသမာဓိယဤသမာဓိဟူသောဧကဂတယဤသပရမတ္တတရားမှာအဆုံးသတ်လဲလဲပြီးပါလဲသမာဓိဟူသောဧကဂတကိုယဤသာယောသမာရဟတိတိကကတုသာရဏကိဝိဇောသမာရိကကတုသာရဏကိပုတ်တံအာပုပ္ပတာဒတိပိစီ
ာဥပါဒရာဘုရေယမနေ့ဥပါဒရာဘုမြတ်ကောင်းနေ၄နေ့ကိုပြောကြတယ်နော်ဥပါဒရာဘုပါလာခြင်းကြောင့်တဏ္ဍမှာပါမထူကြခြင်းမရှိဘူးဇောတတုဒ္ဓနုဝတကဘောဂုံရဤလိုကောက်ပါဥပါဒရာဘုပေါ်လာခြင်းကြောင့်တဏ္ဍမှာထူကြပြောင်းလဲသွားတယ်ဇောတတုဒ္ဓဝိသေတကဘောဂုံရဤလိုကောက်ပါဥပါဒရာပါလာခြင်းကြောင့်တဏ္ဍသည်ဟောမြတ်အနေကနေပြောင်းပြန်ဖြစ်သွားတယ်ဆန့်ကျင်ပဲဖြစ်သွားတယ်ကစ္စတိကနေသွားတယ်အာကစ္စတိလာတယ်လို့ဖြစ်သွားတယ်တရာတိကနေပေးတာကနေအာရတာတိယူတယ်လို့ဖြစ်သွားတယ်ကြောင်းမြန်နေဖြစ်သွားတယ်ဒါဆိုရင်ဓာတုတ္တပါတကဘောခုံအလောကပါဘုဘသာရရဲ့အနက်ကသီးချအနက်ထွက်တယ်အနက်ထွက်တယ်ဆိုရင်အဲ့လိုသီးချအနက်ကိုပဲကောက်ပါဒီမှာတန်နဲ့အာနှစ်ခုပါတော့တန်ဆိုတာအနက်သီးချထွက်တယ်ကောင်းစွာအားကတော့ဒါကိုအထုပြုလိုက်တယ်ဆောင်ခြင်းကိုထားခြင်းလို့ပြောင်းလဲပေးလိုက်တယ်အားကဒါကိုဆောင်ခြင်းအနက်ကနေပြီးတော့ပြောင်းလဲခြင်းဆိုတဲ့ဟောပြောပြီလေထားခြင်းဆိုတဲ့အနက်ကိုပြောင်းလဲပေးလိုက်တယ်ဒါကြောင့်ဓာတုတ္တဝိသေသကအယောသံဥပသာရပုယကသမ္မာဘောဂုံသုတ်ထုဘောဂုံကိုရ၏သမ္မာဘောဂုံသုတ်ထုဘောဂုံကြိုက်တာဆိုရတယ်။သမ္မာဘောဂုံသုတ်ထုဘောဂုံကိုရ၏။မြန်မာလိုလည်းရတယ်။ကောင်းသည်အဖြစ်ဟုဆိုတော့ဂုံကိုမုတ်ချအဲအဲမုတ်ချတော့မလိုပါဘူး။ကောင်းသည်အဖြစ်ဟုဆိုတော့ဂုံကိုရ၏လို့သမ္မာဘောဂုံသုတ်ထုဘောဂုံလေးကိုမြန်မာလိုပဲဖြေချင်တယ်ဆိုလဲပြတဲ့ပါဠိတန်းပြတာပဲပို့ကောင်းမှာ။သမ္မာဘောဂုံသုတ်ထုဘောဂုံကိုရ၏။တန်ကသူ့အနဲ့သီးကြထွက်တဲ့ကြောင့်မသီးသန့်ကောက်တာလို့နားလည်ပါနော်။ဓမ္မသရိယာတဏှာရမှာစိတ်ပါလေးပါလေးမှတ်ထားမှာပဲဖြစ်မှာနော်။ဒါမျိုးကိုခဏခဏပြောပြသလား။တဏှာရလေးမှာစိတ်ပါလေးပါမှတ်။စကြရာနီးယူပြီးဖြစ်ရတဲ့အတန်းဖြစ်တယ်။တပုတ်မကြံဘူးဒီမှာလည်းမချောက်။တော်လို့လည်းဒီမှာမချောက်ဟုတ်လား။တဏှာရမှာတွေ့ထားတဲ့ဥပ္ပဇာလေးကိုနိမိပြီးတော့အခြားအခြားနေရာတွေမှာနေယူပြီးဖြေတတ်ရမယ်။အာဥပ္ပဇာရပုတ်အရာကဒါတွဋ္ဌဝိသေသကဘောဂုံကိုရ၏။ဒါတည်းရဲ့ဆောင်ခြင်းဆိုတဲ့အနေမှာထားခြင်းဆိုတဲ့အနေပြောင်းလဲသွားအောင်ထူးခြားပြောင်းလဲသွားအောင်လုပ်တဲ့ကြောင့်မလို့ဒါတွဋ္ဌဝိသေသကဘောဂုံကိုရ၏။ဒါတရားကဒါတရားမှာလက္ခဏာလက္ခဏာသဘာဝလက္ခဏာဆိုတာဓာတ်နဲ့ကိုပဲပြောတာဒါတရားကထားခြင်းလက္ခဏာသဘာဝတတ္တိကိုရ၏ထားခြင်းဣပိစီအရာကလက္ခဏာဝန္တာသဘာဝဝန္တာတတ္တိမန္တဖြစ်သောသမာဓိဟူသောဧကိကတာစေတသိက်ကိုရ၏ပါရမတ္ထတရားတွေမှာပါမသိအောင်လို့ဧကကတာတိအောင်ဆုံးသတ်လိုက်တာသမာဓိရိုက်ဆိုပြီးတော့ပါဤပိစီယကလက္ခဏာဝန္တာသဘာဝဝန္တာသတ္တိမန္တဖြစ်သောသမာဓိဟူသောဧကကတာစေတသိက်ကိုရ၏အဲသမာဓိဟုတ်လားသမာဓိဆိုတာအာယုံပေါ်၌စိတ်ကိုကောင်းစွာထားတတ်သောတရားကြည့်ဦးစံသမာဓိရှိလိုက်တာသမာဓိရှိလိုက်တာအာယုံပေါ်မှာစိတ်ကလေးကိုကောင်းကောင်းပေါ်မှာထားနိုင်တဲ့အစွမ်းရှိလို့ပူစင်သမာဓိရှိတယ်လို့ခေါ်တယ်။ဒီဦးစံလည်းမြောက်စိတ်ပြောပဲရောက်ရက်ကိုခတ်နေတာပဲဒီဦးစံကြည့်ရတာမြောက်ကျနေတာပဲတခါတည်းမျက်စိမျက်နှာကြည့်လဲအိန္ဒြေမရလက်အမောရာကြည့်လဲအိန္ဒြေမရခြေအမောရာကြည့်လဲအလိမ့်အနည်းအိန္ဒြေမရမြောက်ကျနေတာပဲအာယုံပေါ်မှာစိတ်ကိုကောင်းမွန်စွာမထားနိုင်တာအာယုံကစိတ်အပေါ်ရောက်နေတာနော်ပုထုဇဉ်သာမန်လေးလက်ကျင့်ထားခြင်းမရှိတဲ့ပုထုဇဉ်ရဲ့စိတ်တရားဒီတိုင်းကြီးပဲအာယုံကအပေါ်ကစိတ်ကအောက်ကဒါကြောင့်လောဘဖြစ်เสียဖြစ်လာထိတ်မရဘူးနော်တခါလဲဒေါသဖြစ်လာဖြစ်เสียမြတ်ပေါ်အာထိတ်မရဘူးနော်ရှုကနေရှင်းတယ်အာယုံကစိတ်အပေါ်ရောက်လာတာအဲ့ဒါမှတ်တာနော်သမารီကျင်းသွားတာအာယုံကစိတ်အပေါ်ရောက်တော့အာယုံဖြစ်စည်းမှုဒုက္ခခေါ်တယ်အဲ့ဒါမောဟကလည်းမောင်ကြသွားတာပေါ့ဗျာစိတ်ကအောက်ကအာယုံကအပေါ်ကသမာဓိဆိုတာကအ
အယုံကအောက်ကစိတ်ကဘောကဓမ္မရိယအဲ့လိုထားပြတာဒါကြောင့်စိတ်မှာတကိုးတက်နေတာစကြက်လဲကောင်းလိုက်တာဘုရားရှိခိုးလဲဝိုးဘယ်လိုအယတာမှမသိတရားထိုင်တရားမှတ်လဲဝိုးမှတ်ရတာဘယ်လိုအယတာမှမသိအယတာရှိမှမသိစိတ်ကိုငြိမ်တဲ့ငြင်းချမ်းအချင်းလေးတွေနဲ့တမိုးရှိလိုက်တာအယုံပေါ်မှာစိတ်ကလေးရောက်နေတဲ့ခါကျတော့တကိုးတက်တယ်ချင်းကုန်တော့ကောင်းမှမသိဘူးဘယ်သိမလဲအချင်းနဲ့အချင်းနဲ့ကတကိုးစောင့်အပ်ပါနေတော့ကိုစာတော့ပါလို့အရှင်ဘုရားကြီးနေတာဗမာရီဆိုတာစိတ်ရဲ့အရှင်ဘုရားတက်အောင်လှုပ်ပေးတဲ့တရားဗမာရီရှိတဲ့ပုဂ္ဂိုလ်ဆိုတာအရှင်ဘုရားရှိတဲ့ပုဂ္ဂိုလ်ကိုပြောတာဗမာရီဒီသာသနာကျင့်စဉ်ရဲ့အလေပေါ်ဟိုချက်မှတရားဗမာရီရှိသည်ဒီလလုံအောင်ဆင်းနေတယ်စိတ်သုံးချက်မှုထိနေရင်ကိုနှုတ်သုံးချက်မှုကထိနေတဲ့အတွက်ဒီလလုံသွားပြီဗမာရီဒီညာကိုဖွင့်ပေးတဲ့ကြောင့်ပညာကိုပါဖော်ပေးတယ်ပညာလည်းပွင့်သွားတယ်ညာလည်းပွင့်သွားတယ်ဟဲ့တုံတရသမာဓာတိတိသမာတိရောသဘာဝခြင်းသဘာဝရာတိသမာဓာတိအာယုန်၌စိတ်ကိုပေါင်းပါရဏဤဒီတဏ္ဍမတို့ကြောင့်သောသဘာဝတို့သမာဓာတိသမာတိသမာတိဤသမာဓာတိဤကတရားတွေမှာသမာဓိနာမည်နဲ့မပါပဲဝုတ်ကဧကကတာနာမည်နဲ့ပါလို့သမာဓိဟောတော့ဧကကတာရှိတဲ့ရည်လို့လောက်တာဟဲ့ကုန်တော့သမာဓာနိတိသမာဓိယောသဘာဝအရှင်သဘောတရားတိသမာဓာနိအာယုန်၌စိတ်ကိုဘောင်းနာတတ်၏ဣတိတသမာဓိကြောင့်သောသဘာဝသို့သဘောတရားတိသမာဓိသမာဓိကြီးသမာဓာနိတိကမတုနာရဏဒေဝိယောသမာဓိသာသုဒ္ဓရဏဂိဘောသာဘုဗ္ဗတာတေဟိပိစီသာသံဥပါဒရာဘောဝိယာဘာဓမ္မဘောဘောသုံးစုဘောဘောယာယီအနာတဘာဝတတိဘောယာယီဒီပိစီယာဘာဓမ္မဝန္တာတဘာဝဝန္တာတတိမန္နာဖြစ်သောသမာဓိဟူသောဧကဂရစေတသိက်ဘောယာယီညက်တိလာသာရအားဖြင့်ဆက်ရမယ်
အဲဟုတ်တယ်ကိပုတ်ဆိုတာကသပဒအသပဒလို့ဝိကျုံနှမျိုးစုံနိုင်တယ်သပဒကကိပုတ်ဆိုတဲ့မိမိရဲ့ပုတ်ဖြင့်ဝိကျုံဆိုတာကိုသပဒဝိကျုံဆိုတယ်အာချက်ဆိုတဲ့သူများပုတ်နေဝိကျုံဆိုတာကိုအာသပဒဝိကျုံလို့ခေါ်တယ်ဟိုသမာဓဟတိဆိုတာသူများပုတ်ဖြစ်တဲ့အာချက်ပုတ်နေဆိုတာဖြစ်လို့သမာဓဟတိချင်းသမာဓိဟာအာသပဒဝိကျုံလို့ခေါ်တယ်သဗ္ဗရာဝိဇ္ဇောဆိုပြပါဆိုသမာတိသမာတဟိတောတိသမာရိပုံလင်ပေါ်သောသမာတဟိတောတပိစီပြောင်းလဲမှာပေါ့သမာတဟိတောတိသမာရိယောသဘောဝအကျင့်သဘောတရားတိသမာတဟိတောအာယုန်၌စေကိုကောင်းသာထားတဲ့ဣတိတသမာထောကြောင့်သောသဘောဝသောသဘောတရားတိသမာရိသမာရိမိအဲ့ဒါသမာတဟိတောတိသမာတိအဲ့ဒါကိုသဗ္ဗရာဝိဇ္ဇောလို့ခေါ်တယ်သဗ္ဗရာဝိဇ္ဇောနဲ့ဆိုရင်လည်းမှန်တာပဲနော်ကိပ္ပုံမှာသဗ္ဗရာအသဗ္ဗရာနှစ်မျိုးဆိုနိုင်တယ်လို့မှာတာကတ္တတင်ရှားတဲ့ပစ္စည်းလေးနဲ့သမာရိတောတိသမာရိစသည်ဖြင့်ဆိုပေါ့ဟုတ်လားတခါကရဏကတုဘာဝပြုကတုသရဏဝအရင်ဆိုလိုက်တာကိုကာရဏဒါရဏဆိုရမှာကာရဏဒါရဏကာရဏဒါရဏကြတော့ကရိုင်းပုံမှာလင်ဟုတ်မှန်ရမှာဗျာကရိယာကတော့ဧကုတ်ထာထဘဟုဝုတ်ထာထဝါထာထရရရာကတ္တကဘဟုဝုတ်ဆိုတဲ့ကရိယာကိုဘဟုဝုတ်ထာယုံပေါ့ဗျာကတ္တကဧကုတ်ဆိုရင်ကရိယာကိုဧကုတ်ထာနိုင်တယ်ဗျာကရိုင်းတော့မာရမှာကရိုင်းကဒီမှာသမာဓိကိုငဲ့ရမှာသမာဓိကပုံလေဧကုတ်ဒါကြောင့်ဣတ္တနာလို့ထားရကတ္တထဲရမှာကတ္တကသံပယုတ္တဓမ္မသံပယုတ္တရာတို့သည်လို့ဘဟုဝုတ်ထဲမှာဆိုတော့ဘဟုဝုတ်ကရိယာပေါ့သမာဓဟန္တိဣတ္တနာတိသမာဓိသမာဓဟန္တိဣတ္တနာတိသမာဓိသဗ္ဗဓဝိဇ္ဇောဆိုရင်သမာဓိတာဧတ္တနာတိသမာဓိသမာဓိတာဧတ္တနာတိသမာဓိအာသဗရာဝိဇ္ဇောကြတော့သမာဓဟန္တိဧတ္တနာတိသမာဓိဝိဇ္ဇောဆိုပြတော့ညက်ောက်ဧတ္တနာဧတရားသဘောဖြင့်ကတ္တထက်သံပယုတ္တဓမ္မာသံပယုတ္တရာတို့သည်သံပယုတ္တရာတို့ပါဠိပြသုံးတာသံပယုတ္တဓမ္မာရှင်ဖက်တရားတို့သည်လို့ဆိုလိုတယ်အနုဒါရမရှင်ဖက်တရားတို့သည်စေရောဉာဏ်နဲ့စေတသိက်တို့အလုံးကသံပြုတရားကြီးပဲသံပြုတာဓမ္မသံပြုတရားတို့သည်သမာရဟန္တိအာယုန်၌စိတ်ကိုကောင်းစွာထားတတ်ကုန်၏ဤတသမတောသူအာယုန်၌စိတ်ကိုထားချောင်း၏အဖြစ်ကြောင့်ဣတိနာမှာကြောင်းပြန်ပါမြန်မာရှင်းထုံးမြဲခရိုင်ကရဏကကြောင်းဣတိတသမတောသူထားချောင်းအာယုန်၌စိတ်ကိုကောင်းစွာထားကြောင်းဤအဖြစ်ကြောင့်သောတဘာဝသောတဘောတရားသည်သမာဓိသမာဓိမိဒါကရဏဒါရဏနော်အဘုံမဆိုတယ်ဘာနေမိပြီဆိုဒါလေသမာဓဟန္တိဣတ္တနာတိသမာဓိဣတ္တနာဣတရားသဘောဖြင့်သံပြုတ္တဓမ္မသံပြုတ္တရားတို့သည်သမာဓဟန္တိအာယုန်၌စိတ်ကိုကောင်းစွာထားတတ်ကုန်ဤဣတ္တသမာဓိသောအာယုန်၌စိတ်ကိုကောင်းစွာထားကြောင်းဤအဖြစ်ကြောင့်သောတဘာဝသောတဘောတရားတိသမာဓိသမာဓိမိပြီးကြဆိုညကောက်တော့နာမည်သမာဓိတိဧတ္တနာတိကကရဏသရဏကိဝိယောသမာဓိကကရဏသရဏကိပုတံအာပုပ္ပဒါတဣပိစီတော့ကတုသရဏမဟုတ်တော့ဘူးကရဏသဖြစ်တော့ပြီကရဏသဆိုရင်တိုင်းညကောက်တိုင်းပေါ့ဥစ္စာယုယကဒုဋ္ဌမကြသောတုနာကာမာရိကပြင်းစကဖလမြေတိချာဟာကဒုဋ္ဌကိုကတ္တအပေါ်မှာတည်တဲ့အ낵ကိုမုတ်ချအားဖြင့်ကောက်ပါကာမာရိကဆိုရင်ကာစတဲ့ဒါရဏ၅မျိုးပေါ့ဒီမှာတော့ကရဏပေါ့ကရဏထခရိုင်အပေါ်မှာတည်တဲ့ဥစ္စာကြတော့ပဋ္ဌံပစ္စည်းစိုက်อยู่ပါအဲ့ဒါကိုဥပဇာနေနေကောက်ပါပစ္စည်းရကြတော့ဟိုချဥပဇာရရမှတ်အတော့ဓမ္မရီဆိုတဲ့ဧကကတာပဲရမှာပါပဲ
Katutta, Kata, Aboma, Dinida, Nego, Mocha, Abin, Kaupa, Iona, Gonda, Tata, Taga, Lampayo, Deado, Ye, Uba, no? Anuda Dama, look at that. Ayo, Tano, Arua, Aguna, Dama, Dame, Tambadara, Boya, Dama, Bogon, Toto, Bogon, Goya, E. Aubadara, Boya, Daruta, we did the Bogon, Goya, E. Tadaya, Katutta, Kriyaga, Katana, Tito, and that Kriya, Katana, Tito Kriya. Tadaya, Katutta, Kriyaga, Koma, Tat Tataga, but do let Samuel the Ari. Samuel the Ari, as long as Ubali, Diga. I only gone that Tatado, a chin air, Abin, Pieto, Samuel the Ari, Uba, Pomocha, Abin, Yai. อายุเนกงว่าทัตตะกงโตตัมเปวเตยารุอิอุปัคโคมุจฉาอาภิญยะอิกรณัตถะอิติณะกะตมาริยะกรณัตถะกริยะกะสรตัมเปวเตยาริยะปิสิยุปันตมาริยะปิสิบามิโรงสุโหทาสะตะมิโรบอดะศีณีปิตาเปตัมเปวสุทาสะตะเอยโทอัตตะโตตมาริ ตหาสัตตาติตหาสัตตาอญุตหาสัตตาติปิสยัตติโวปะลุปะสาอาภิญยะอิเอจอดาตมะระหันติณีเอติณาเอติณาติตมะระหันติยะปิสิเปลี่ยนแปลงกว่ามันเป็นที่ยามตหาสัตตาติติอัจฉิยะเอกายะปิอัลละโลจินติญญาจินไตอะเงโลจินติเยโกจินไตตหาสัตตาติปิสิเปลี่ยนนี้เป ธรรมดาดีเอตินาดีธรรมดีอะวะโหบ่ปิสิเปลี่ยนขั้นน่ะบ่ฮะเอตินายะเอตินายะธรรมดีอุโสตอเฮกะราเสตไตโกยาอิมารันติยะธรรมดาดีอะยาธรรมดีนี้ศีลธรรมดีจินตอธรรมยุติอารูโกยาอิธรรมดาเนี่ยศีลตอรูปปฐมสังรูปทุติยสังกุตุสิทธุปัคโคยาอิ ဒီမှာတော့ရူပကုသိုလ်ဒုတိယဇာသမာဓိယရူပဝဇရာဒုတိယသမာဓိရှင်တော်ရူပဝဇရာသမာဓိနဲ့ရှင်တော်တပည့်ပါဘုရားသမာဓိနဲ့ရှင်တော်ရူပဝဇရာဒုတိယဇာကုသိုလ်ဟာရူပဝဇရာကုသိုလ်ဒုတိယဇာသေတောပဲကိုရာဤအကြီးကအမြဲပါတဲ့အလလိုခြင်းသင်္ချာခြင်းတိုက်အငယ်လိုခြင်းလိုရှိရင်ပစ္စည်းတရေကိုခြင်းတိုက်ဒါသာဇာတာမျိုးပစ္စည်းပြိုင်နေပဲ ลามาတော့นามัตเตเสจะมาลามาบ่ได้แม้วิจูฤตรีตรงนี้เปลี่ยนขึ้นน่ะบ่อาจารย์ยะอิกะกะระสมาธิอุโสวะโตยะกะระเสติติสิเลียติอาเวสมาธิอันติยาธรรมารีเนจินโตทุติยะสังกุโตเตโตปันติโตปันเตยาอะระปิสาตะติเวจิตุปุวาติเยนะโตปิสิเตยุกังอาจิเลปิสิอาจิเลปิสิอืมฮะ อะไรโลจินติญชาจินไตโกโตโยกกโกสรเอญญะมัญญะตัมยุตตะนะเปสิยะมาพอวิปากะเนี่ยเวบยุกะยะมะเลยีเลปิสิยามิญญะตัมยุตตะอังเกโลจินเอกกตะไตริยะสานามะกะเอเอกกตะอิสะเมโกปิสิติปาติอืมเอกกตะอิสะเมปองนบละ มองกุปิสิเจบาลีอ่าทหัสสัตตาติหาเอราโหပြောတာဗျအဲ့ဒါပြောတာเนาะထိုအတ္တသောဆိုတာထိုအတ္တသောသမာဓိသဟဇတ္တရိပစ္စယတ္တိကိုဘလူပဇာအားဖြင့်ရဤဤပစ္စေယကထိုမုတ်ချဘလူပဇာတို့ဖြင့်မှတ်အသောဘလူပဇာဆိုတာအကျိုးရနာမေးတော့အကြောင်းတင်စားတာเนาะ ธรรมุจาปุรุปะจารุเพียงมัดอะตมัตตากောက်ถาหมอบ่เนาะมัตตานันทวันลั้นเพียงมัดอะตมหาวิทุฏฐายุงไดเนาะมัตตาก็กောက်ถาหมอบ่วิเตตนะมาละธรรมุจาปุรุปะจารุเพียงมัดอะตมหาริโหตัวเอกกตะโกยะอิอะล่ะกรณะธารณะญะกောက်ถาญาญะกောက်ถาญะเอ้เตสิงดะ သမာဓိယေနမောတိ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 သ
กริยาก็กัตตมติยะเนี่ยอายุไนติโกปังกาอะระโตตัญญุปยาโรยิอุปะโกมุญญาติยะโยยะหิตระณะกริยายะกะกระณะกริยาก็ตัวนี้ตระณะกริยาก็ถ้ากะตาติโทอัตตะโต ทูอัตตะตะโตตัมมิตยะรูอุปัตตะโตโลโซราปะทังปะทังกောက်ตาบัวทาตานานิสายิโกทูอัตตะโตปะทานานิยาทูอัตตะโตมารีอิมารีอิทูอัตตะโตตะมารีอิทาตานานิสายิโกโนทาตะระติปิเสตติโกทาตานานิยาสายิ
palu baza abin yai ha. So karena tak kriya ba. Ha, zara di bisi atas di ko. Ayo ni si ko kong na tajong pito. Hau pa de, yok cha pe ne, mai ya pe ne yam le. Kain so ya. Samadhan di idina di samadhi. สิกลิญญ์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 ญ
သဗ္ဗရာအသဗ္ဗရာစိတ်ထားဆိုလို့ရတယ်ကိတ်ပုံနဲ့ဆိုရင်လည်းရတယ်အာချပုံနဲ့ဆိုရင်လည်းရတယ်ဘာဝဓာရဏကျတော့ဣတိမပါရဘူးဘုသူဆိုတဲ့အခါဣတိမပါရတဲ့ဝိဇ္ဇာ3မျိုးပဲရှိတယ်နော်ဇာနဝိဇ္ဇာတွေကဣတိတည်းရဲ့မပါပေမဲ့ဆောင်ပြီးတော့ယူရတယ်ခေညောပုတ္တောရာဇပုတ္တောဇေပုံမျိုးကတော့ဣတိမပါပေမဲ့ရေညောဗုဒ္ဓတိရာဇဗုဒ္ဓလို့ဣတိကိုဆောင်ယူရတယ်။ရေညောပုရိသောရာဇပုရိသောရေညောပုရိသောတိရာဇပုရိသောလို့အဲ့လိုဣတိကိုဆောင်ယူရတယ်။ဝတိတ္တအပိစ္ဆံဝတိထောဣတိမပါဘူးမပါပေမဲ့ဣတိကတကယ်တော့ထဲရမှာပဲ။ဝိဇ္ဇသုံးမျိုးကလွဲရင်ပဲဝိဇ္ဇမဆိုဣတိဟာဘာရမှာကြီးပဲ။တဲ့ရမပါလဲဆောင်ယူရမှာကြီးပဲ။ဣတိမပါရတဲ့ဝိဇ္ဇာ3မျိုးပဲတဘောသတ္တကိဗာဝမှတ်ကြဤ3ဖြာတဘောသမတ်မှာတဘဘာဝဟုတ်ဒီကမ္မန္တိသမတ်တုတ်တန်ဧဝတုတ်တန်တံသူမှာအန္တကြည့်တယ်နော်ဗျာမရှိဘူးတုတ်တန်ဧဝတုတ်တန်တံအန္တကနဘုံလင်းအပုံးလင်းနှမျိုးရတော့တုတ်တန်ဧဝတုတ်တန်တောလို့ပုံးလင်းချလဲရတယ်အဲ့ဒါတဘဘာဝဟုတ်ဒီကမ္မန္တိဣတိမပါရောသတ္ထတရိဒေဝောယိဝဒေဝတာဒေဝောယိဝဒေဝတာနတ်တိပင်လင်ဒေဝတာနတ်တိပင်လင်ဒေဝတာဣတိဘာနော်တဘောသတ္ထကိဘာဝဘာဝသာရဏမှာလဲဣတိမပါရဘူးဘုဇိုဆိုရင်ဣတိမထည့်ရအောင်ဒါကြောင့်တဘောသတ္ထကိဘာဝမัจจဤသုံးဖြာဝိဇ္ဇုပြုခဲဣတိမေမတ်ကွဲအရာရာဝိဇ္ဇုပြုရဲ့အဲ့ဒီဝိဇ္ဇုသုံးမျိုးမှာဣတိမပါရပါဘူးဆိုတာမှတ်ထားပါတဲ့ဒီလိုက်ခါမှာဝဒနာဆက်ကထုတ်ရင်လေဣတိမရကောင်းတဲ့ကြောင့်မရကောင်းဘူးလို့ပဲထုတ်ရမှာ
we do buke, idime, makwe, aya, palo idime tedale, aya matu, idihu, akumalova, tanebisi, yatunelo, cake soyan, tanebisi, yatunelo, lama sonship on nabo, ayatunelo, tare soyan bonebisi, yatunelo, ayatunelo, idi kubo, malorobabo. Aya matu idi hu aku malova. Datani yamatu ye. Ha, tali datapi, no? Pivi. Tari anakatung kapnya tu jalam siu. Tabo tota ke bawa maja idong pia. Korozon wijo suam ya po. Bana bau sila tong bau si bare. Korozon wijo suam ya po. Mio tong bau si bare. Wijo ale korozon wijo si tira, no? ครอซ้นสว่าคุณน่ะปุ๊กชอบปุ๊บบาลิว่าอิติมาบาละกว่าตะโบตัฏฐะปุ๊บอะเกบาวะตัฏมัจจะอิตองพะตะโบตัฏฐะเกบาวะมัจจะอิตองพะเวโจปุคคะอิติเมมักกั่วอะยายะอะยะมาตุอิติหูอะกูมะโลบาเวโจซอยเบรอมาอิติมะแท้บาเนะวะสนะเสกะท่อยังแลมะยะดามะยะเดอะจ้อ ပြောပြီးမှာထုတ်ပါဟဲ့ကုန်တော့လားသံဃောတောထာဂိဗာဝမัจ္ဈာဣတုံပြဝိဇုပုခေဣတိမေမကွဲအယာယာအယမာတုဣတိဟုအကုမလောပါသံဃောတောထာဂိဗာဝမัจ္ဈာဣတုံပြဝိဇုပုခေဣတိမေမကွဲအယာယာအယမာတုဣတိဟုအကုမလောပါ Hai Zadila. We do you care, Kaimabu? We do you care, Kaimabu? Hey, Akumaluba. Hey, we do my view on a book. Panabo, she has a dealer, ye does, eh? တဘောဆိုတာတဘောဝုဒ္ဓိကမန္တိသမဘောပြောတာပုစိထဲဒီမှာပါလာတော့ဥပါတိရှိမှာဟဲ့အဲနာဘောကမန္တေသမဘောတဘောဝုဒ္ဓိဟဲ့သမဘောဝုဒ္ဓိဘောဒုက္ခဝေယတိကြီးတို့ဒုက္ခတွေကောင်းကောင်းတွေ့ပါလေနာဘောတဘောဝုဒ္ဓိကမန္တိသမဘောသမဘောဝုဒ္ဓိကမန္တေဘောသမဘောပါပါ ตมัดป่ะมั้ยเอ้ยนี่เนี่ยตถาโบตถะตะไถบุพพาตะไถโบเนี่ยต้องป่ะโบไตมาวะโบขอสารณะไกบุไตมาวะธรรมะไกบุอิโตญูญวิโจโซรินอิติมะปายะวาอิโตญูญวิโจโซรินอิติมะปายะวาเปลี่ยนเปียวติ ธรรมะนี้ตมะโกมิวะมะจาพุทธะเนี่ยตัวธรรมะโหติกามันตะเรตะมะโกอืมเนี่ยธาตุธาธาตุธากองน่ะมาวะเนี่ยธาตุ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 ธ
อยู่มาสู้กันหรอแค่ไปกว่ายาเตจีจ่าเนี่ยนะไม่รู้ว่าอะไรอีตรงนี้อีปุ๊ตรงนี้วิจูสูเลยอีที่มาบายาวะเอ้อีที่มาเทียบตักตันเอวะตักตันตันตาบาวาวดีกามาดีเทโอยีวะเทวดาตัฏฐาได้ปุ๊บตัฏฐาวะตะกัฏฐาเลยขอเลยตัฏฐาสิล่ะโตเอวะอัถโตตถโตเอวะโทปุ๊อเนติเป็นอัถโปิสิอเนติตัฏฐโทปุ๊อเนติเป็นหังปิสิอเนวะปุ๊อเนเนปิสิเนตู่บะเรดาวะตัฏฐาจ่อล่ะโตเอวะอัถโตตถโตเอวะโทปุ๊อเนติเป็นอัถโปิสิอเนติตถาปุญญะติเปญญะปิสิเนวาปุญญะเนปิสิเนติตถะเถตูนิบาระถ้าจองอิติไม่รู้ว่าพุทธอะริมาภาวะธารณะไกบ่เปียภาวะธารณะไกบ่อะตัปปะระเนโซร่อตัปปะระเนโซร่อยุปิสิตัดละยองบ่ตมะระอะริมาตัปปะระไกบ่เนซุมะตมะทานังตมะรีตมะทานังกัตตาอเนตัตติโยมา3ไลงตาจวน6เผยมานะปงมะตรีเด้อล่ะกัตตาอเนตัตติโยมา3ไลงตาจวน6เผยมานะปงมะตรีบาวาธารณะอะดิบยาดิมาบาวาธารณะนะปงลิงมะบาเด้นิพพานะปุกะปงลิงผิดไปแมะกริยาโรบาวาธารณะอะนะปงลิงแมะทาบาตมะทาหนังอยู่ปิสิเนาะแต่ว่าอัตตปรณะเนี่ยဆိုရင်ตมะติยะเตဘောဓာရအတိုင်းဓာဟုတ်ใช่ဓာရအတိုင်းถ้าเป็นตมะติยะเตตมะติตมะติยะเตตมะติอัตตปรณะเนาะตัปปะระจารกิปโปအတိုင်းตมะทหนังตมะติอัตตปรณะวิจุဆိုရင်ตมะติยะเตตมะติอิติမပါရဘူးတဲ့แกโซจะโซตะโบโตถะชีกันซะจ้ะเนาะภาวะธรรณะไก่ปุวิจุဆိုတော့လဲဣတိမပါသမာတဟနံသမာတိရောဒီတော့ဒီလဲဘာမှထဲ့ကြမလို့တော့ကရိယာတသက်ပဲရမှာဟုတ်ဗျသမာတဟနံအာယုန်နဲ့ကောင်းစွာထားခြင်းသမာတိအာယုန်နဲ့ကောင်းစွာထားခြင်းဒါပဲเนาะအာယုန်နဲ့ကောင်းစွာထားခြင်းဒါပဲသမာဓဟနအာယုန်နဲ့ကောင်းစွာထားခြင်းသမာဓိအာယုန်နဲ့ကောင်းစွာထားခြင်းနိဗ္ဗာန်ဘုံနဲ့ဝိဇ္ဇာအနဲ့တူတူပဲသမာဓဟနကဘဝသရဏကိဝိဇောသမာဓိကဘဝသရဏကိပုတ်တန်အာပုပ္ပဒါဒဣပိစီဥပဒါရကောင်းနေကြတိုင်းသံဥပဒါရပိုရသမာဘောဂုံတုတ်တုဘောဂုံကိုရ၏အာဥပဒါရပိုရရတ္ထဝိသေတဘောဂုံကိုရ၏ဒါဒယကထားခြင်းကရိယာကိုရဤလက္ခဏာတတိတဘာဝတွေမထည့်ရဘူးเนาะကရိယာပဲထားခြင်းကရိယာကိုရဤဣပိစီအရာလဲတူတဲ့ကြောင့်မလို့လဲလဲလို့ရတယ်ဣပိစီအရာလဲဘာဝဝါစကပုတ္တရိသဘောတိဘာဝဝါစကပုတ္တလိုပဲဆိုဆိုဘာဝသာရဏရိသဘောတိလိုပဲဆိုဆိုရတယ်ဘာဝဝါစကပုတ္တရိသဘောတိဘာဝသာရဏပုတ္တရိသဘောတိဓာတ်အရာပစ္စည်းအရာအထူးမရှိသောကြောင့်ထားခြင်းကရိယာကိုပင်ရ၏ပင်ဆိုတူတာပြောတာနော်ဤပစ္စည်းအရာလဲဘာဝဝါစကပုတ္တရိသဘောတိဓာတ်အရာပစ္စည်းအရာအထူးမရှိသောကြောင့်
他见格里亚古贝亚伊亚巴瓦达那尼亚高尼达贝亚，巴罗格里亚达达贝亚，他讲穆查维朱鲁多科拉喏，阿江迪亚江，朱迪亚皮波拉吉布曼查迪亚，阿江皮波拉的什么皮巴尼达米亚皮亚没，皮拉比勒们马皮巴尼达米亚乌皮没，皮比罗勒诺达马皮巴尼米亚乌皮江西皮没。阿皮来的人你把我们别把你别没别来咋别把我们那些把他那些没就我如果那些也没了吧咳咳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 咳这个那么的很难啊有那些不够的他的的妈妈啊有那些不够的他的那么的很难啊把我的那些衣服那么的啊把我的那些衣服那么把他的衣服那么的不要把他们不够都是不够的呀那么的不要把他的他们的不够的呀他人家เอกกตาสิระไตกโกเป็นยะอีโหลสรุปได้เนาะสิระไตหาตะเกกောက်တော့กริยาလေးပါတဲ့กริยาလေးตัตตะပါตรัสဆိုတာก็တော့ตินซาล่ะပြောတာပါตะเกไม่ရှိပါဘူးเจ้าๆဖြုတ်ခနဲ့ยောက်လာကြတယ်ဆိုတရားนันတရားဘုခန္ဓာခြေชုံကောင်းဆုံးเตชะจีပြောနေเนาะยုတ်တရားนันတရားကြောင်ရှိဖြစ်ခြင်းရှိဖြစ်ကြောင်ရှိဖြစ်ခြင်းရှိဖြစ်ကြောင်ရှိဖြစ်ခြင်းရှိဖြစ်ဒါလေးကိုအေးအေးဆေးဆေးကြည့်နေရပါဟုတ်လားဘာလို့ကြည့်တယ်လဲညှင်းငွေအောင်လို့ပဲညှင်းငွေအောင်ညှင်းငွေတာပြင်းတာပြောတာမဟုတ်ဘူးနော်ညှင်းငွေတာတတ်မုံမှုကင်းသွားဆက်ဆုပ်သွားအောင်ယွန်းသွားတန်တရားဆိုတာအမှန်တော့ခန္ဓာကိုခေါ်တာကိုတန်တရားတန်တရားနဲ့ဒီပြင်အဝဲကြီးလိုက်ခေါ်တာမဟုတ်ဘူးဒီခန္ဓာတည်းဆက်မပြတ်ဖြစ်ဖြစ်ပြောင်းလဲနေတာပဲတန်တရားဒီခန္ဓာထွက်တံတရားကြညင်းငွေစရာသိခုံးတာပဲဟုတ်လားမောဟမောင်တို့ကြီးကဒါဖုံးထားလို့သာမောဟကိုညာကမထိုးဖောက်နိုင်လို့သာသူလိမ့်နေတဲ့အတားငိမ့်နေကြမောဟလိမ့်တော့မင်းတို့ကတော့ခံရတာညာကဒီမောင်တို့ကိုဘလို့မှမထိုးဖောက်နိုင်တဲ့အတွက်မောဟကလိမ့်ထားတဲ့အတိုင်းတခါတည်းသူဖုံးပြီးလိမ့်ထားတဲ့အတိုင်းငိမ့်ပြီးနေကြဘာမှလည်းမလုပ်တတ်ဘူးကြည့်လားစိတ်တည်းမကြရငုံမကွာပူဆွေးမကွာလူလိန်အောင်မကွာအဲမောဟကဖုံးဖိတာတော့သူလိန်တဲ့အတိုင်းအကုန်လိုခံနေရအစီအတိုင်းလေးလေးချာချာလေးကြည့်လိုက်တော့အကြောင်းအကျောင်းအကျိုးယုံနာနေဖြစ်နေတာတမာတိကြတော့အကြောင်းအကျောင်းအကျိုးနန္တရားတွေဖြစ်နေတာဒါပဲဟုတ်လားဖြစ်နေတာဟဲ့ကိုယ်ဝေလားAmen.
ပုဂ္ဂလိတခုပါတယ်ဟောကြားထဲမှာဇာတံခါခွေးမှာเนาะသံဓုတ္တသမာဓိတော်ဟာဇာတံပထမဇာနာသမာဓိတော်လဲဇာတံအဲ့ဒီဇာတံကဘာရလဲဒုတိယဇံကိုရတယ်ဒုတိယဇံကဘာမတတရားပဲကွဒုတိယဇံကဘာမတတရားပဲဝိဇာရဝိတိဝိဇာရမရှိတော့ဘူးပေတိဝေရဏဧကကတာဆိုင်ကသုံးပါးပြီးပေါင်းထားတယ်ဒုတိယဇံ အဲဒါစတုကနိနော်တင်းညိုနေပြောရင်တော့တတ္တယဇံခေါ်မှာပေါ့တိမတာစတုကနိမလို့ဒုတိယဇံဖြစ်နေတာပီတိယဝေရဏယဧကကတယပေါင်းကိုပေါင်းထားတဲ့ဒုတိယဇံပရမတ္ထတရားဒါကြောင့်ဇာတံကိုဝိကျောဆိုညက်ကောက်ပါဆိုသူကဥပဒါရပုဒ်ဘာမှမပါတော့ဘူးဇာယတိတိဇာတံဟာ ဇာယတိတိဇာတံပြီးတော့သူကဥပဒိယံခံရမှာဘာလို့ဇာတံကပထမဥပ္ပံမဟုတ်ဘူးသူကဒုတိယဥပ္ပံဇာနံသွားဇာတံဇာနံကဥပဒံပြီးသောသွားဆက်မှာအဥပဒတထာကဒါကြောင့်တခြားဥပ္ပံပထမဥပ္ပံကလောရင်အခြားဥပ္ပံရှိဥပဒိယံပြန်ခံရဇာယတိတိဇာတံတံဇာတံဥပဒိယံခံဒါကိုတဏ္ဍသောရဏနေလို့ခေါ်တယ် ပထမဥပ္ပန္နထာတော်တို့ဒါရစ်စေရဏနေလို့ခေါ်တယ်။ဆာယတိတိဇာတံကပထမဥပ္ပန္နဆိုလိုက်တာပထမတိဥပ္ပဒံတိစေရဏနေတံဇာတံဟုဥပ္ပတေယံခံကတန္တသောရဏနေသူတောင်းနေတတ်ပါဥပ္ပဒံပြန်ထားတာဇာတံကအဟုပါနော်ဇာနာမှာစတဲ့အဟုပါဇာနာကဥပ္ပဒံပိစသွားစတဲ့ဒုတိယဥပ္ပဒံတဘုတ်။ ယကတော့ခုနသမာဓိတစ်ခေါက်သလိုပဲခေါက်ရမှာပဲသူကြတာယကကဘောနေပြီတော့ဗျာယံဇာနာအကျံဒုတိယဇံဒီဇာယတိဖြစ်တဲ့ဤဣတိတသမာထို့ကြောင့်တန်ဇာနံတို့ဒုတိယဇံဒီဇာတံဇာတမိဣဇာယတိဒီကကတုသရဏကိဝေကျောဇာတံကတုသရဏကိဗုံသနာတတပိစီသနာဒီနာမတိမိဇာဟုတ်တယ်မလားသနာတတပိစီသနာတယက ဖြစ်ခြင်းလက္ခဏာသဘာဝတတ္တိကိုရ၏တပ္ပိစေအရာကလက္ခဏာဝန္တသဘာဝဝန္တသတ္တိမန္တဖြစ်သောဖြစ်တတ်သောဒုတိယဇံကိုရ၏ထိုသို့ပဲရညာတော်လေသူကဝိသေသနာပုဂ္ဂိုလ်ဗမာရီတို့ဝိသေသရာမဟုတ်ဘူးသူကနော်ဇာတံဖြစ်သောဇမာရီဇံဇမာရီကြောင့်ဖြစ်သောဆိုဇာနံသောဇာနံသောစတာဒါကြောင့်ဝိသေသနာပုဂ္ဂိုလ်ဝိသေသနာကိုပြန်ကောက်ရတယ် ထောတောပေယညာတော်လီဝိသေသနာပုဒ်ရဲ့သဘောသည်ဂုံကိုသာပရဏာအပြင်ဟောမြဲဖြစ်သောကြောင့်ဆောအပ်ခဲ့ပြီးတော့အန္တတဂုံကိုသာပရဏာအပြင်ရ၏ဖြစ်တတ်သည်အဖြစ်ဆိုတဲ့ဂုံလေးကိုပြောတာတပိစီယကလက္ခဏာဝန္တသဘာဝဝန္တသတိသဘာဝဝန္တသတိမန္တဖြစ်သောဖြစ်တတ်သောဒုတိယဇံကိုရ၏ထောတောပေယညာတော်လီဘော ဝိသေသနာပုဒ်ရဲ့သဘောသည်ဂုံကိုသာပရဏာအပြင်ဟောမြဲဖြစ်သောကြောင့်ဆိုအပ်ခဲ့ပြီးတော့အန္တတဘောဂုံကိုသာပရဏာအပြင်ရ၏ဖြစ်တတ်သည်အဖြစ်ဆိုတဲ့ဂုံလေးပဲရဇာနာမှာသွားဆက်လို့သာဇံကိုကောက်တာအမှန်တော့ဝိသေသနာပုဒ်တဲ့နော်အဲဒီစိန်နာနာယတိသာနာယံသာနာယံတံသာနာဟုဥပဒိယံကံတံသာနာဟုဥပဒိယံကံ
ยาสานาจะดูยาสันติสายดีจะได้ใช่ไหมเราจะนั่งสานาจะดูยาสันติสาดังสาดังดีสายดีดีก็คือสานาเกวิโตสาดังก็คือสานาเกวิโตนาดังดังดีสนาดังเยียวเชเชลกนารวาสนาดังเยียก็นาดังเยียก็เชเชลกนารวาสติโกยาหีสายดีเยียก็เจ้าหน้าหัวหน้าหัวหน้าตานิมันนาเบียดโตเชื่อใจตัวรุ่ยอาจารย์วายาลีตัวตัวเบียร์ยาตาลีวิธีนับรุ่ยจะบอดีคงคงกูดาคงกูดาหน้าเดียวเอ็ดต่อจากตัวเกินดาหน้าหัวคงกูดาหน้าเบียร์ยาลีเอ๋นับไปจะรอว้าวรอทุกตัวเบียร์ยาตาลีวิธีนับบุพเพโตจากสวาเขยเบโตอันตรธาบอกงูดาบรานาอาพิยาอีนับไปจะชงมาบุว่าสาเราก็รู้ชงออกมาเลยสาเราชงผมรู้ดีบุล่ะชงผมรู้ดีบุเฮ้ยคงรู้ละสายดีดีสาดันดันสาดันเวียนกันเวียนสาดันยืนดูดีสาดีสายดีจิตใจจิตใจมาดูดูจิตใจจิตใจเราจิตใจดีจังจิตใจดีเพี้ยจังตัวเลยจิตใจมาดูดูจิตใจดีเพี้ยจังแต่สาดันดูดูดีสาดีสาดันสาดันดีอาจารย์ซาดามีอีอาจารย์ซาดามีมีอีจะอยู่บําบายเอาดีดีกากตุธารณาเกวิโยอาตมาวิสตุธารณาเกวโกสนาเดดาปิสิสนาเดยาภาปิสิลกนาตมาวาตติโกยาหิตัมปิสิยาภาลกนาวันดาตภาวะวันดาตติมนาปิสโตจิตตันโตดุริยะสังโฆยาหิโตโตเวยาญาโตลิวิเดนะโมโตอิตโวติเอ๊ะกว่าญาติกองนี่ดิเนาะดาลิฮะตะชาเนี่ยมาแล้วต้องมาดิเนาะตะชาเนี่ยมาชัดเจนเลยบอกมาเปล่าจะไม่รู้ที่อ่ะเปล่าถ้าดาลิโหนี้มีพี่เรามาสวดให้มั้ยเอ้ยมีก็วันดาจิตตะติဖြည့်ကြောင်းသွားတယ်จิตตะติကြောင်းလာနာလူပြေသံဒီသာနာသာသမီအဒီနာသတ္တနာပိတုသာနာသတ္တနာပိတုနာဒာတာပိစီနာဒာယာဘာသိစေနာကနာသိနာသဘာဝတတိဝရယဖြည့်ခြင်းလက္ခဏာသဘာဝတတိสุอาคะปิโตอันตัตถะโกกุงวะตาปะราณาอะภิญยะอิอันตัตถะอะตีจาปะจิกวะเนาะตีจาปะจิเฮ้สาจารย์สระเป็นเนี่ยมาวัตตะวัตตะไม่รู้ว่าเว้ยก็ลงชิงกันเนตีกันเนเป็ดกันเนอายะปายะตีตีจาจาเป็ดๆตาๆสุหละกายโดยเลยจ้ะนาสารณะเยกระไรก็တော့เอกุณบงเลยป่ะเนาะฌานะฌานะก็ณบงเลยเอกุก็อิตินาหลุดทางกริยาก็တော့
ဘုဟုဘောညာသာယံတိဣတိနာတိဇာနံအေဇာတံသာယံတိဣတိနာတိဇာတံတံဇာတံဟောဘတယံခံဣတိနာဣဒုတိယဇံဖြင့်သံဗုဒ္ဓဓမ္မသံဗုဒ္ဓရာတို့သည်သာယံတိဖြစ်တတ်ကုန်၏ဣဒသမတို့သို့ဖြစ်ကြောင်း၏ဖြစ်ကြောင်းတံဇာနံတို့ဒုတိယဇံသည်သာတံဇာတမိ ဇာယံတိဣတိနာတိကကရဏဒရဏကိဗိတောဇာတံကရဏဒရဏကိဗုတ်သနာတပ္ပစီသနာတရာကတုဒ္ဒကရိယာကဟာသံဒုဒ္ဒဓမ္မတတခုနာတုံးကလိုပဲနော်သမာဓိဣတိနာတုံးကလိုပဲသနာတရာကတုဒ္ဒကရိယာကဖြစ်တတ်သောသံယုတ်တရားတို့ဥပ္ပကောမုစ္ဆာအပြင်ရ၏ကရဏဒကရိယာကဟာဒုတိယဇံများဒုတိယဇံသရာပီတိယဝေဒနာယေဧကဂတာယေဘာလဲဗျာအင်းဇံမဲ့ပါပဲဗျာ ပိတိကိုထားတဲ့အခိုက်ဇာနာဝင်မယ်ဇာနာဝင်မယ်ဧကဂတာထားတဲ့အခိုက်အိန္ဒြိယနဲ့ဇာနာဝင်မယ်ဝေဒနာထားလဲဝေဒနာထားတဲ့အခိုက်အိန္ဒြိယနဲ့ဇာနာဝင်မယ်ဧကဂတာထားတဲ့အခိုက်အိန္ဒြိယဇာနာမဲကသုံးပစ္စည်းဝင်မယ်ဒါတော့ပြောရင်အိန္ဇာမဲပဲအဲ့ဒါနဲ့ပြန်ယုံမယ်ဟုတ်လားကရဏတဂရိယာကထောအပ်တသောဒုတိယဇာယိ သဟဇာတာရိပစ္စယတတိကိုဘုလိုပဇာအပြင်ရ၏ဒါပစ္စေယကထိုမူကြဘုလိုပဇာရပြမှသောဖြစ်ကြောင်းဖြစ်သောဒုတိယဇံကိုရ၏ဒောတပေယညာတော်လိဝိဒေသနာပုရိသဘောတိကိုမူသာဗရဏာအပြင်ဟောမြဲဖြစ်သောကြောင့်ဆိုအပ်ခဲ့ပြီးတော့အန္တတဘောဂုံကိုသာဗရဏာအပြင်ရ၏ဒါပဲဟုတ်လားအဲအလောကလင်္ကာ အလောကမလင်္ကာရ ကိုယ်စီအေးချမ်းမရညက်ကောင်းနော်ညက်ကောက်ပိုင်သွားရင်တော့တိလေခံဝသနာဆက်ကနဲ့အထသာလေးညုပ္ပတိစတုကာတို့မျိုးစိမ့်ရီးတော့ဗျာသူကြတာတိလားညက်ကောက်ကခက်တာဟုတ်ဗျညက်ကောက်ပိုင်ပြီးရင်တော့ဝသနာဆက်ကနဲ့ညုပ္ပတိစတုကာကတော့လွယ်သွားပြီပေါ့ဗျာလုံးတက်ကနဲ့ဖြစ်သွားပြီပေါ့ဟုတ်လားဒါဆိုကြ
Out there, Bahawa Zarana, Tabara Azabara, Nanyo Sonane, Tabara Swaye, Sananan Sadi, Sananan Sadambo. Noga Nangaya, you busy, no? She and Nangaya is another. Sananan Sadan, darling. Azabara Swaye, Sani Yade Sadan. It is my no? It is my Sani Yade Sadan. Yabisida Ila Sani Yade Sadan. Sananan Sadan. I've got done Sadan who, but they are kind. Kaguna was the Marahana, Azabara, so the Tabara, so the Lubetti Maladabrane. For a boy, Sananan Sadan, Tan Sadan who, but they are kind. Sananan Pichin, Sadan Pichin. Sananga Baba Zarana Kibi, Zananga Baba Zarana Kipo, Sanada Tabi, Sanada Yaga, Pichin Kriya, Go Yai, Tabi, Si Ayale, Baba Wasaga Bodhi in the body, Baba Zaranaru in the body, Taya Bisi, a two machine dojo, Pichin Kriya, Go Ben Yai, Pichin Kriya, who do dia Zango Ben Yai, do solo. တော်တော်ပြညာတော်လေဖြစ်ချင်းကရိယာလို့ဆုံးသတ်ထားတော်လေမနဖြစ်ချင်းကရိယာဆိုတဲ့သဘောဝိသေသနာတတ္တပါသောဇာနာသောသမ္မပါတော်တော်ပြညာတော်လေဝိသေသနာပုတ်ဝိသေဘောကိုမောသာဗရဏာအပြင်ဟောမြဲပြတော်ကြောင့်စွာခဲ့ပြီးတော့အတ္တဘောကုံကိုသာဗရဏာအပြင်ရဤဖြစ်ပါဘူးဟဲ့တုံတရ ดันซาดันหุบะเตียนคันดันซาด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 ันด
သူမရှိတော့ကြောင့်တော့မလျော်ဘူးအာဂိယာကိုခေဂိယာကိုပင်ရာဒီသူတို့ပင်ရာညာတော့လေသူဒီနာတို့တို့တဘောဒီကုနာကနာပြီဟောပြပြတော့ပြဆွဲခဲ့တော့အတ္တဘောဂဝိဇာကနာပြီရာဒီဟေးဆွဲခဲ့ပြီတော့ဖြစ်ဆိုတာလေးကိုပြောနေတာခိုင်းဆိုရไปนะกว่าไปเน่ไปเน่ฮะกมลละสิทธิ์ตันสิทธิ์สิงฑะละกาสุราดีไคสิงเดติวะฐานะเนสิงเดติละฐานะเนสิงตยติละฐานะเนสิงเดติติสิทธิ์ตันฮะกมลละ
Sikmi didi saida. Yandama zada. Yandama zada. Aramna ayamu. Aramna ayamu. Sikmi didi jandida. Jandida lu mabaya no. Tida no. Wite no. สิทธิ์ตามิอิสวะเลยสิทธิ์ตามิสิทธิ์ดีดีกาปัตตุตารณะเกโกสิทธิ์ตามิปัตตุตารณะเกโกสิทธิ์ตาเดสิทธิ์ตาเดนะโยโลยะสิทธิ์ตาเดสิทธิ์ตาเดนะโยโลยะสิทธิ์ตาเดสิทธิ์ตาเดตาเปสิ Siddhida Sindhada Yaga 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 Siddhida สิกโกยาอิเอมาสิงเตนติเอเตนาติสิทธังสะสิงเตนติเอเตนาติสิทธังเอเตนาอิริยาโกจินอารมณะอายุโมสิงเตนติติจาอิโหหะตัมมุฑะธรรมะตัมมุฑะธรรมะ Amuda Dhamma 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 กตุฏฐะไตยยากตุฏฐะกริยาสิทธิฏฐะสิงฆะยากตุฏฐะกริยาวะสิทธิฏฐะสิงฆะยากตุฏฐะกริยาวะอะหิโมติฏฐะโตอะหิโมติฏฐะโตสัมปุฏฐะโตอิสารุอิกุปะโกมุจาเปยายิปะรณะตะกริยาวะโทวาตะโตสัยอิสัยอิสาธารณะนิพพานะติโกคะลุปะสาเนยายิอัมเมสิยาโทมุจาวุสิเสยะกะ อายุโมติจังอายุโมติจังไสโกยาอิสิงตนะสิทธะสิงตนะอาตาปราโสจึงสิงติยะเตสิทธะเมเนาะสิงตนะสิทธะสิงตนะสิทธะสิงตนะสิทธะอายุโมติจังไสตะอายุโมติจังสิงตนะภาวะตระณะเกวิโจสิทธังภาวะตระณะเกโกสิทธิยะสิงตะ ดาเบสีสีดีดาสินาดะอะยากะไตยยากะติเจกริยาโวยาอิดาเบสียะเลภาวะวะตะกาปุฑโฑอิตะโวติเตยะติสียะทุมะชิโซจังติเจกริยาโวเวยาอิอาตะคุยะยะกุนทวามิกวายาดิเบ้กั่วอะนะเถนปิดาเบ้หรอล่ะกะโดยะนะบันสาวะมะชิกุยะขวะเนยะนี่มาจั่วจะ